ຜູ້ໃຫຍ່ຈະສ້າງຄວາມກຽດຊັງໃຫ້ເດັກນ້ອຍ, ແຕ່ ນະ ປັດຈຸບັນນີ້ ເຊີນຈ້າ ເດັກນ້ອຍເຂົາຈະເຊື່ອ ເພາະວ່າໂລກທຸກມື້ນີ້ໄປໄກສ່ຳໃດແລ້ວ, ເຂົາບໍ່ເຊື່ອວ່າຕ່າງປະເທດເນາະ ເຂົາສ້າງສັດຕູ ຫຼື ອີ່ຫຍັງຕ່າງໆນານາເນາະ. ແຕ່ກ່ອນອາດຈະເຊື່ອຢູ່ວ່າ ເຊື່ອຜູ້ໃຫຍ່ວ່າຈັ່ງຊັ້ນຈັ່ງຊີ້ເນາະ, ແຕ່ວ່າປັດຈຸບັນນີ້ໂລກໄປກວ້າງຂວາງແລ້ວ, ເຖິງເຈົ້າຈະສອນແຕ່ຄວາມເກົ່າໆເດີມໆໃຫ້ເຂົາຟັງ, ເຂົາກໍບໍ່ຟັງເດີຈ້າ. ອອນລະຜູ້ໜຶ່ງທີ່ຈະບໍ່ຟັງ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ. ພົບພໍ້ກັນວັນພຸດເນາະຄ່ະ ພີ່ໆ FC ຂາ. ພີ່ໆ FC ຂາ ວັນນີ້ເນາະ ດຽວຄືຈະມາພູດເຖິງເລື່ອງລາວພວກມະນຸດຖ້ຳເນາະ, ພວກມະນຸດຖ້ຳທັງຫຼາຍທີ່ສ້າງຄວາມແຕກແຍກໃຫ້ໄວລຸ້ນສະໄໝໃໝ່ ຫຼື ເດັກສະໄໝໃໝ່ທີ່ເຂົາ ຄວາມຄິດ ທັດສະນະຄະຕິເຂົາໄປໄກແລ້ວ, ແຕ່ເຂົາຈະໄມ່ກຽດແຄ້ນເໝືອນຄຸນຫຼອກນະ. ອັນນີ້ເນາະ ດຽວອອນຈະຂຶ້ນໃຫ້ດູນະຄະເນາະ. ອັນນີ້ຄື ເຂົາບອກວ່າປະເທດໄທ ໃນໂລກນີ້ ແລະ ອາຊຽນ ມີພຽງໄທປະເທດດຽວທີ່ຖືຕ່ຳ ກໍຄືດູຖູກນັ້ນເອງເນາະ. ປະເທດເພື່ອນບ້ານ ສັນດານນີ້ໄທບໍ່ເຄີຍປ່ຽນແປງ, ສ້າງສັດຕູໄວ້ອ້ອມຂ້າງໃນແຕ່ລະຍຸກແຕ່ລະສະໄໝແບບດຽວກັບ ເພາະອາເມລິກາ ແລະ ອັງກິດຂອງນັ້ນ. ຍ້ອນແນວນັ້ນລະ ຈຶ່ງເຮັດໃຫ້ຊາຍແດນເກືອບທຸກດ້ານຂອງໄທຈຶ່ງໄດ້ຄວາມສະຫງົບຢ່າງຍາວນານ. ໂລກນີ້ມັນໄປໄກທໍ່ໃດແລ້ວ ມະນຸດຖ້ຳເອີຍ. ອອນຢາກບອກເລີຍວ່າ ນະ ປັດຈຸບັນນີ້ ສະໄໝນີ້ເນາະ ຄົນລຸ້ນໃໝ່ອະ ເຂົາຫູຕາສະຫວ່າງກັນເບິດແລ້ວ. ເພາະຫຍັງ? ເພາະເຂົາໄດ້ມາຊຶມຊັບຄົນໄທຈິງໆ ຢູ່ປະເທດໄທນັ້ນເອງເນາະ. ອອນກໍເປັນສ່ວນໜຶ່ງນະ ທີ່ໄດ້ຊຶມຊັບທາງສັງຄົມຂອງໄທ ແລະກະການປະຕິບັດຕໍ່ຄົນອື່ນ ວ່າຄົນໄທເຂົາປະຕິບັດແບບໃດ. ອັນນີ້ຄືອອນບອກເລີຍວ່າ ລະຫວ່າງຄວາມທີ່ໄດ້ຍິນມາກັບໄດ້ພໍ້ຕົວຈິງ ອອນບອກເລີຍວ່າມັນຄົນລະຢ່າງກັນເລີຍ, ມັນແບບແຕກຕ່າງກັນສຸດໆເລີຍ. ແລ້ວວ່າສ້າງສັດຕູ ໄທສ້າງສັດຕູ ບໍ່ແມ່ນດອກ, ໄທເຂົາມີແຕ່ໂອບອ້ອມອາຣີ ຊ່ອຍເຫຼືອເຜື່ອແຜ່ມະນຸດທັງຫຼາຍເນາະ. ເຂົາບໍ່ໄດ້ສົນວັນນະວ່າເຈົ້າຈະເປັນຄົນທຸກຄົນຍາກ, ເຂົາບໍ່ໄດ້ສົນວ່າເຈົ້າມາຈາກປະເທດໃດເນາະ. ຫຼັກໆເລີຍອະ ເຂົາຈະຖາມກ່ອນວ່າເຈົ້າກິນເຂົ້າຫຼືຍັງ. ຄືຢ່າງເຄສທີ່ປີທີ່ແລ້ວທີ່ອອນໄດ້ເຮັດຄລິບເນາະ ວ່າກໍຈະມີອ້າຍຄົນໜຶ່ງ ຜູ້ຊາຍນັ້ນແຫຼະເນາະທຸກຄົນ ເຂົາຍ່າງມາເນາະ, ເຂົາຍ່າງມາແລ້ວແບບມາຂໍເຂົ້າກິນ. ແລ້ວແບບຄົນໄທສອງຜົວເມຍທີ່ເປີດຮ້ານມາປະຢາງລົດນະ ເຂົາບອກວ່າ ເອົາມາ ມາພີ້ກ່ອນເນາະ, ບ້ານເມືອງດຽວກັນ ກິນເຂົ້າກ່ອນ. ເຂົາບໍ່ຖາມວ່າເຈົ້າມີບັດບໍ່ ເຈົ້າມີເບີບໍ່ ຫຼືອີ່ຫຍັງເນາະ, ເຂົາຖາມວ່າກິນເຂົ້າກິນນ້ຳກ່ອນ, ກິນເຂົ້າແລ້ວຄ່ອຍວ່າກັນ. ເນຍ ນິໄສຄົນໄທ ແລະ ອອນກໍບອກເລີຍວ່າຄົນໄທນະ ເຂົາໃຈດີ, ຈະເວົ້າປາກປຽກນ້ຳລາຍແລ້ວຈັ່ງໃດ ມະນຸດຖ້ຳກໍຄືຊິບໍ່ເຂົ້າໃຈດອກເນາະ, ເພາະວ່າເພິ່ນຢູ່ແຕ່ໃນມຸມມອງທີ່ວ່າກຽດຊັງນະ, ຈັກຊິໄປກຽດຊັງກັນເຮັດຫຍັງເນາະ. ເພາະວ່າສຸດທ້າຍແລ້ວເຮົາກໍຕ້ອງໄປເປັນປຸຍສູ່ຜູ້ສູ່ຄົນເນາະ, ບໍ່ມີໃຜທີ່ຢູ່ຍືນຍາວເຖິງ 100 ປີດອກ. ຮັກກັນໄວ້ຊາ ອອນວ່າ. ແລະ ອອນບອກເລີຍນະ ຄົນນະປັດຈຸບັນນີ້ ຄົນໂລກສະໄໝໃໝ່ ຄົນລາວຍຸກໃໝ່ເນາະ ເຂົາຈະຮັບຮູ້ໃນສິ່ງທີ່ຄົນໄທໄດ້ເຮັດ, ຄົນໄທໄດ້ແບບເຜີຍແຜ່ງານກໍຄືກັນເນາະ. ເຈົ້າບໍ່ມີຄວາມສາມາດກໍຮັບເຈົ້າເນາະ, ເຈົ້າບໍ່ເປັນອີ່ຫຍັງເລີຍ, ເຈົ້າບໍ່ເປັນໜັງສື, ເຈົ້າບໍ່ເປັນງານ, ເຈົ້າເວົ້າຫັ້ນເວົ້ານີ້ບໍ່ເປັນ, ເຂົາກໍພ້ອມທີ່ຈະສອນເຈົ້າ, ເຂົາກໍພ້ອມທີ່ຈະ ເວົ້າງ່າຍໆ ຝຶກເຈົ້າໃຫ້ເຈົ້າເປັນ, ໃຫ້ເຈົ້າມີເງິນເດືອນ, ແຄ່ເອົາແຮງມາຂາຍຊື່ໆ, ຄິດເອົາສ່ຳນັ້ນແຫຼະ. ອອນບອກເລີຍວ່າຄົນລາວສະໄໝໃໝ່ເນຍ ເຂົາຄິດບໍ່ຄືເຈົ້າແລ້ວເດີ ມະນຸດຖ້ຳເອີຍ. ເຂົາຄິດບໍ່ຄືເຈົ້າແລ້ວ, ເຂົາສະຫຼາດກວ່າເກົ່າແລ້ວ, ເຂົາຮູ້ຈັກການເຂົ້າສັງຄົມ, ມາລະຍາດທາງສັງຄົມ. ຄືຫຼາຍໆຄົນ ບໍ່ວ່າຈະເປັນຢູທູບເບີ, ບໍ່ວ່າຈະເປັນຄົນໄທ, ຄົນລາວ ມາຮຽນຢູ່ໄທເນາະ ເຂົາໄດ້ຊຶມຊັບຫຼາຍຢ່າງຫຼາຍແນວຈາກປະເທດໄທເນາະ. ອອນກ່ອນອື່ນກໍຕ້ອງຂໍຂອບຄຸນປະເທດໄທ ແລະກໍຄົນໄທເນາະ ທີ່ສັ່ງສອນພວກເຮົາເນາະ ແລ້ວກໍໄດ້ຊຶມຊັບ. ອອນກໍເປັນພີ່ລ້ຽງ ເປັນແມ່ບ້ານມາຫຼາຍຫຼາຍປີເນາະ ອອນກໍໄດ້ຊຶມຊັບວ່າ ຄົນໄທນີ້ເຂົາໃຈດີກັບເຮົາຂະໜາດໃດໃດ໋ ຢ້ານແຕ່ເຮົາບໍ່ໄດ້ກິນ ຢ້ານແຕ່ເຮົາບໍ່ອີ່ມ ຢ້ານແຕ່ເຮົາບໍ່ມີເງິນ. ເງິນເດືອນກະເຮັດດີ ເຮັດຢູ່ຫຼາຍໆປີກະເລີ່ມຂຶ້ນໃຫ້ເລື້ອຍໆ. ນິໄສຄົນໄທເນາະ ອອນເຄີຍຢູ່ ອອນໄດ້ຊຶມຊັບຫຼາຍຢ່າງຫຼາຍແນວເລີຍ. ເປັນພີ່ລ້ຽງອອນກະເປັນມາແລ້ວ ເປັນແມ່ບ້ານ ເປັນພີ່ລ້ຽງອອນກະເປັນມາແລ້ວ ເປັນຄວບຄູ່ກັນມາແລ້ວ. ແລ້ວແບບພໍ່ແມ່ຂອງເຈົ້ານາຍ ໂອ້ ມາແຕ່ຕ່າງຈັງຫວັດ ເອົາຫັ້ນເອົານີ້ມາໃຫ້ ບາງຄັ້ງຝາກມານຳລູກຊາຍລູກໃພ້ເພິ່ນເນາະ ເອົາມາໃຫ້ອອນ ຢ້ານແຕ່ອອນບໍ່ໄດ້ກິນ. ໂອ້ໂຫ ອອນບອກເລີຍວ່າສຸດໆ. ແລ້ວມີອີກເລື່ອງລາວໜຶ່ງນະ ພີ່ໆ FC ຂາເນາະ ອອນໄດ້ຢາກໃຫ້ທຸກຄົນໄດ້ຮັບຮູ້ ຜ້າປ່າມາຈາກປະເທດໄທໄປລາວເນາະ ຜ້າປ່າສາມັກຄີ ເຂົາບໍ່ໄດ້ສ້າງສັດຕູດອກປະເທດໄທນະ ເຂົາສ້າງແຕ່ບຸນ ເຂົາໃຫ້ແຕ່ທານ ເອື້ອເຟື້ອເຜື່ອແຜ່ເນາະ. ຄລິບນີ້ອອນກະໄດ້ຈາກຄລິບຕົ້ນສະບັບ ອອນກະຕ້ອງຂໍອະນຸຍາດເອື້ອຍສາວຫຼ້າແມ່ລູກສອງຫຼາຍໆເດີຈ້າ. ດຽວເຮົາໄປຮັບຊົມຮັບຟັງຄລິບພ້ອມໆກັນເນາະ ເພາະວ່າຄລິບນີ້ເປັນສິ່ງທີ່ດີມາກໆເລີຍເດ້. ທີ່ຈິງອະ ມີມາກມາຍຫຼາຍກວ່ານີ້ໄດ໋ ທີ່ຄົນໄທເຂົາເຮັດໃຫ້ຄົນລາວອະ ເຂົາອີ່ດູສົງສານລາວ. ບາງຄົນນະ ເສື້ອຜ້າບໍ່ມີ ເຂົາກໍບໍລິຈາກບໍລິຫຍັງໃຫ້ ໂອ້ຍ ສາລະພັດເລີຍ. ດຽວເຮົາໄປເບິ່ງຄລິບຊັ້ນ ຄລິບຈັກໜ່ອຍກັນຈ້າ ດຽວຄ່ອຍມາເວົ້ານຳກັນເນາະ. ອັນນີ້ເພິ່ນແຫ່ມາເດີພີ່ນ້ອງ ເພິ່ນແຫ່ມາ ເພິ່ນກໍໄປເຄນຢູ່ວັດ. ຈະແບ່ງບາດ. ອັນນີ້ຄືຜ້າປ່າມາແຕ່ໄທເດີພີ່ນ້ອງ. ຜ້າປ່າມາແຕ່ໄທເດີ. ປ່ອຍເງິນເນາະພີ່ນ້ອງ ປ່ອຍເງິນ. ເຮົາບໍ່ໄດ້ເກັບນຳເຂົາເຈົ້າດອກ ເຮົາເບິ່ງ ເຮົາເບິ່ງເນາະພີ່ນ້ອງ ບໍ່ໄດ້ເກັບນຳເຂົາເຈົ້າດອກ. ອັນນີ້ຄືຂອງແທ້ເນາະ ຄົນລາວໄປເຮັດງານຢູ່ໄທ ແລ້ວກໍເອົາຜ້າປ່າມາເນາະພີ່ນ້ອງເນາະ. ນີ້ ມ່ວນບໍ່ ມ່ວນບໍ່? ປ່ອຍເງິນເນາະພີ່ນ້ອງ ເຂົາເຈົ້າເອົາຜ້າປ່າມາຈາກໄທເນາະພີ່ນ້ອງເນາະ. ມ່ວນເດ້ປີນີ້ ມີບຸນບັ້ງໄຟ ແລ້ວກະບວກກັບບຸນຜ້າປ່າໄປໃນໂຕເນາະພີ່ນ້ອງ. ກະຄົນລາວນີ້ແຫຼະ ຄົນຢູ່ໃນບ້ານນີ້ ເຂົາເຈົ້າໄປເຮັດງານຢູ່ປະເທດໄທເນາະ ແລ້ວເຂົາເຈົ້າກໍແບບວ່າເອົາມາຈາກປະເທດໄທຫັ້ນນະ ເປັນຜ້າປ່າສາມັກຄີ ຄືວ່າແລ້ວກະຜ້າປ່າສາມັກຄີໄທລາວເນາະພີ່ນ້ອງ. ຫຼໍ່ເນາະ ຈຳບໍ່ໄດ້. ແລ້ວປີໃໝ່ແລ້ວເນາະ ມາຢູ່ເລີຍ ມາຢູ່ 2 ປີ. ແມ່ຈ້າ ພີ່ໆ FC ຫຼັງຈາກໄດ້ຮັບຊົມຮັບຟັງແລ້ວເນາະ ຄືອອນບອກເລີຍວ່າ ຄົນໄທມີແຕ່ໃຫ້ອີ່ຫຼີ ອັນນີ້ຕ້ອງຍອມຮັບຂອງເພິ່ນໄດ໋ເນາະ ເພາະເປັນແຮງງານລາວເນາະ ທີ່ມາເຮັດງານຢູ່ໄທ ແລ້ວກະເອົາຜ້າປ່າເນາະ ຈາກໄທ ກໍຄືຜ້າປ່າສາມັກຄີ ສອງຝັ່ງໂຂງ ພີ່ນ້ອງໄທລາວເນາະ ລວມເປັນແບບວ່າ ເວົ້າງ່າຍຄື ຜູ້ໃດຊິເຮັດກໍເຮັດ ເຮັດບຸນເນາະ ໄປເຮັດຢູ່ບ້ານຫັ້ນບ້ານນີ້ ຜ້າປ່າຊິລົງຫັ້ນລົງນີ້ເລີຍ. ນີ້ແຫຼະຄວາມສາມັກຄີຂອງເຮົາລະ ແລະກໍບໍ່ມີໃຜທີ່ຈະມາໃສ່ຮ້າຍໄດ້ນະວ່າ ໄທຈັ່ງຊັ້ນຈັ່ງຊີ້ ເຖິງຈະເວົ້າ ພວກເຮົາກໍບໍ່ເຊື່ອເດັດຂາດ ເພາະວ່າ ນະ ປັດຈຸບັນນີ້ ພວກເຮົາເຫັນດ້ວຍຕາ ສຳຜັດດ້ວຍ ໄດ້ສຳຜັດດ້ວຍໂຕເຮົາເອງເນາະ ບໍ່ມີຄຳວ່າເຊື່ອດອກ. ອນຄືກັນກໍບໍ່ເຊື່ອດອກ ບໍ່ເຊື່ອວ່າຄົນໄທຊິເປັນຈັ່ງຊັ້ນຈັ່ງຊີ້ເນາະ. ກະມີແຕ່ພວກມະນຸດຖ້ຳ ແລະກະພວກທີ່ວ່າຖືກສອນຫັ້ນແຫຼະເນາະ ເວົ້າງ່າຍຄືຖືກສອນຈາກພວກມະນຸດຖ້ຳຫັ້ນແຫຼະ ທີ່ຈະເຊື່ອວ່າຄົນໄທສ້າງແຕ່ສັດຕູເນາະ. ທີ່ຈິງບໍ່ແມ່ນເລີຍຈ້າເນາະ ຄົນໄທສ້າງແຕ່ບຸນ ສ້າງແຕ່ທານ ເກືອບໂອບອ້ອມອາລີເນາະ ສ້າງແຕ່ເປັນມິດ ມີແຕ່ຍິ້ມໃຫ້ ມີແຕ່ເປັນຫ່ວງໃຍເຮົາ. ນີ້ແຫຼະຄືນິໄສຄົນໄທເນາະ. ໂອເຄເນາະ ສຳລັບພີ່ໆ FC ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນເດີ. ສຳລັບຄລິບນີ້ເນາະ ອອນກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ. ບາຍບາຍ.